གོ་པ་གོ་པ་ཐུར་རེ་ཀ་དུང་ཟེ་མོ་ཐུར་ཆོ་བ་ག་ནང་ཀ། ཤིང་རང་ཁང་ཉེ་ཆོ་ཁན་དུག་པོ་ཐུར་ཆོ་བ་གི་བ་ལ། དུག་པོ་སོང་ངོ་རོག་ལྟ་བུ་རང་ཤིང་རང་བཙོང་ནི་མི་ཚེ་ཅོང་ཅ་གི་བ་ལ། འོ་ཉ་ཨ་དེ་ཀེ་ཤིང་དང་རོག་སོ་སོ་ཁ་བྲལ་ནི་ཆོ་ལེ་མར་བ་རི་བ་ལ། ཚར་ཐུར་དག་པ་བེད་པེ་རང་འུ་ནི་ལྟ་བུ་ན་བོ་པུས་ཁན་བོ་རང་ག་ཤིང་བཅད་པེ་དེ་བ་ལ། རོག་གི་ཤིང་ལེགས་པོ་ཐུར་བཅད་ནི་དུམ་བུ་ཨ་ནི་བཅད་ཆོ་ལེ་ཀམ། དེ་ཁྲོ་གའི་རང་རོག་ག་བེང་ར་ག་དང་གའི་ཐར་དེ་ནི་རི་ནང་ག་ཐིམ་དེ་བ་ལ། དེའི་འོ་ཉ་ག་གང་ག་རོག་མིང་ཉ་གོ་ནི་ཐ་གོ་ནི་ཇང་ག་ཆོ་ཁན་བེང་ར་རི་ནང་ག་ཐིམ་མ་དང་ནི་སེམས་ཤི་ནི་གནམ་མེད་ས་མེད་གེབ་ཆོ་བ་ལ། སེམས་ཤི་ནི་གེབ་ཆོ་ལེ་ག་གང་ག་རི་ནང་ག་རི་ག་ལྷ་མོ་ཐུར་བཞེངས་ནི་བྱོན་མ་ལ། རི་ག་ལྷ་མོ་གི་ནན་ཧང་ཨ་ནི་གེབ་ཅ་ཡ་དང་ནི་གསུང་མ་ལ། ཤིང་བཅད་ཁན་རོག་གེབ་ནི་གེབ་ནི་ཇང་ག་བེང་ར་རི་ནང་ག་ཐིམ་མ་དང་ནི་ཞུ་བ་ལ། དེ་ཁྲོ་གའི་ལྷ་མོ་རི་ནང་ག་འགྱོ་ནི་གསེར་ག་བེང་ར་ཐུར་བསྣམས་ནི། ཨོ་ཐ་ནན་ག་བེང་ར་གི་ལ་མོ་དང་ནི་གསུང་མ་ལ། ཤིང་བཅད་ཁན་གི་དྲང་པོ་ཨ་ནི་འོ་ཉ་ཇང་ག་བེང་ར་མང་གི་དང་ནི་ཞུ་བ་ལ། ཨོམ་ཆང་རང་རི་ནང་ག་འགྱོ་ནི་དངུལ་ག་ཅོས་པ་ག་བེང་ར་ཐུར་བསྣམས་ནི། ཨོ་ཐ་ནན་ག་གི་ལ་མོ་དང་ནི་ལྷ་མོ་གི་གསུང་མ་ལ། ཤིང་ཁང་ཁན་རོག་གི་དྲང་པོ་ཨ་ནི་འོ་ཉ་བུ་ཇང་ག་མང་གི་ཨ་ནི་ཞུ་བ་ལ། མཇུག་རང་རི་ག་ལྷ་མོ་གི་པེར་ག་བེང་ར་ཐུར་བསྣམས་ནི་ཨོ་ཐ་ནན་ག་གི་ལ་མོ་ཨ་ནི་གསུང་མ་ལ། ཤིང་ཁང་ནི་ཆོ་ཁན་རོག་ག་པེར་ག་བེང་ར་ཐོང་མ་ཀམ་གནམ་མེད་ས་མེད་ཤོ་ནང་ཕེ་ནི་འོ་ཉ་ཇང་ག་གི་ལ་ཨ་ནི་ཞུ་བ་ལ། རི་ག་ལྷ་མོ་ཤིང་ཁང་ཁན་ག་དྲང་པོ་ཨ་ནི་ཡེག་པ་ག་དང་། བྲ་ག་རྒྱུ་ནོར་ག་ཆགས་པ་མ་བ་ག་ཡ་རབས་ག་སྤྱོད་ལམ་ག་གོ་ནི་སེམས་གནམ་མེད་ས་མེད་ཤོར་བ་ལ། རི་ག་ལྷ་མོ་གནམ་མེད་ས་མེད་ཤོ་ནང་ཕེ་ནི་ཤིང་ཁང་ནི་ཆོ་ཁན་རོག་ག་པེར་ག་བེང་ར་དང་གསེར་ག་བེང་ར་དངུལ་ག་བེང་ར་ཐམས་ཅད་རང་ཤིང་ཁང་ཁན་རོག་ག་གསོལ་ར་གནང་མ་ལ། ཤིང་ཁང་ནི་ཆོ་ཁན་རོག་གནམ་མེད་ས་མེད་ཤོ་ནང་ཕེ་ནི་ཕའི་ག་འུ་ནི་ནང་ག་པིན་ཆ་ག་འོ་ཉ་ག་སྐོར་ག་ཡེག་ནི་དྲང་པོ་ཨ་ལེ་དང་སྤྱོད་ལམ་ལེགས་པོ་ཨ་ལེ་ཁེ་ལེ་ན་དང་ནི་རོག་ག་པིན་ཆ་བ་ག་བསླབ་བྱ་བི་བ་ལ། གཏམ་ག་བཅུད་དོན་ངོ་མ་ཤོ་ཧང་ཡེག་ཅ་ཡ་དང་ཞུ་ནེ་ལ། ཨའི་བག་མི་ཚེ་ག་ནང་ག་དཀའ་ངལ་དང་གནས་སྟངས་ཧང་རང་འཕྲད་ཐན་དེ་ནེ་བུ་དྲང་པོ་ཨ་ལེ་དང་ཡ་རབས་བཟང་པོ་ག་སྤྱོད་པ་གནང་མེ་ཁེ་བ་ཤོ་ཧང་གའི་རང་ཁག་ཆེ་ལུ་གི་ལ་དང་ནི་ཡེག་ཅ་གི་བ་ལ། གཏམ་པའི་ནང་ག་བུ་དྲང་པོའི་མི་ལ་ལྷ་ཡང་ག་དྲང་པོའི་ལྷ་ལ་མི་ཡང་ག་དང་ནི་གསུང་མ་ལ།